ܒܢܝ̈ ܐܘܡܬܝ ܚܒܝܒ̈ܐ، ܫܠܡܝ ܘܐܝܩܪܝ ܩܒܠܘܢ. ܐܢܐ ܝܘܢ ܡܝܩܪܢܘܟܘܢ ܣܡܝܪ ܚܘܫܒܐ. ܐܡܝܢܐܝܬ ܐܝܩܪܐ ܝܠܗ ܩܬܢ ܬܦܩܐ ܒܝܘܟܘܢ ܘܬܦܩܐ ܒܦܪ̈ܨܘܦܐ ܦܪ̈ܝܫܐ ܡܢ ܒܢܝ̈ ܐܘܡܬܢ، ܘܡܡܛܘܝܐ ܠܐܝܐ ܡܕܥܢܘܬܐ ܐܠܘܟܘܢ ܟܠ ܕܘܟܬܐ ܕܗܘܝܬܘܢ. ܐܕܝܘܡ ܝܘܡܐ ܕܫܒܬܐ، 21 ܬܫܪܝܢ ܐܚܪܝܐ، ܐܝܬܠܢ ܚܕܐ ܬܦܩܬܐ ܕܝܠܢܝܬܐ ܡܢ ܡܝܩܪܐ ܪܒܝ ܒܝܠܝܣ ܝܡܠܝܟܐ ܫܡܥܘܢ، ܕܝܠܗ ܡܢ ܐܘܚܕܢܐ ܕNorth Carolina، ܒܐܘܚܕܢ̈ܐ ܡܚܝܕ̈ܐ ܕܐܡܪܝܟܐ. ܪܒܝ ܒܝܠܝܣ ܕܒܝܚܐ ܝܠܗ ܪܒܐ ܡܢ ܥܕܢܬ̈ܐ، ܗܠ ܕܡܘܦܠܛ ܠܗ ܚܕ ܟܬܒܐ، ܝܢ ܚܕ ܦܘܫܩ ܡܠ̈ܐ ܝܩܝܪܐ، ܕܝܠܗ ܒܬܠܬܐ ܠܫܢ̈ܐ، ܐܢܓܠܝܫܝܐ، ܐܬܘܪܝܐ ܘܥܪܒܝܐ. ܒܘܫܝܘܬܐ ܕܐܝܐ ܥܕܢܐ، ܕܐܝܐ ܬܦܩܬܐ، ܝܠܗ ܕܒܕ ܝܗܒܚ، ܫܩܠܚ ܡܕܥܢܘܬܐ ܒܘܬ ܦܘܠܚܢܐ ܕܫܩܠ ܠܗ ܩܐ ܕܐܢܝ ܟܬܒ̈ܐ، ܬܪܝ ܕܘܒܩ̈ܐ ܕܐܢܝ ܦܘܫܩ ܡܠ̈ܐ. ܘܐܚܢܢ ܢܝܫܢ ܡܢ ܕܐܝܐ ܬܦܩܬܐ ܝܠܗ ܡܢܕܝ ܩܕܡܝܐ ܕܡܚܙܚ ܐܝܩܪܐ ܩܐ ܪܒܝ ܒܝܠܝܣ، ܩܐ ܕܐܗܐ ܫܘܠܐ ܓܢܒܪܐ، ܩܐ ܕܐܝܐ ܥܕܢܐ ܕܡܘܬܒ ܠܗ ܩܐ ܡܦܠܛܬܐ ܕܐܗܐ ܦܘܫܩ ܡܠ̈ܐ ܠܐܝܬܘܬܐ. ܘܡܢܕܝ ܬܪܝ، ܩܐ ܡܡܛܝܬܐ ܕܡܕܥܢܘܬܐ ܩܐ ܒܢܝ̈ ܐܘܡܬܢ ܒܘܬ ܐܗܐ ܦܘܫܩ ܡܠ̈ܐ، ܩܐ ܕܐܢܝ ܕܐܝܬܢ ܚܘܒܐ ܘܣܢܝܩܘܬܐ ܠܗܕܟܐ ܟܬܒ̈ܐ. ܡܢ ܩܕܡ ܕܐܙܠܚ ܠܩܕܡܐ، ܐܝܬܠܝ ܐܡܝܢܐܝܬ ܩܘܒܠܛܝܒܘܬܐ ܪܒܬܐ ܘܬܘܕܝܬܐ ܪܒܐ ܡܢ ܐܚܘܢܢ ܡܝܩܪܐ ܦܪܝܕܪܝܟ ܕܘܡܢ، ܕܝܠܗ ܡܪܚܘܛܐ ܠܐܗܐ ܚܘܪܙܐ ܕܡܨܥܝܘܬܐ، ܡܨܝܐ ܝܘܚ ܕܥܒܕܚ ܗܕܟܐ ܬܦܩܝܬ̈ܐ ܐܦܢ ܕܝܘܚ ܓܘ ܐܬܪ̈ܘܬܐ ܦܪ̈ܝܫܐ ܦܪ̈ܝܫܐ. ܡܢܕܝ ܩܕܡܝܐ، ܐܝܟ ܥܝܕܐ، ܗܡܫܐ ܟܐ ܛܠܒܚ ܡܢ ܕܐܢ ܦܪ̈ܨܘܦܐ ܕܒܥܒܕܐ ܝܘܚ ܬܦܩܬܐ ܡܢܝܗܝ، ܕܝܗܒܝ ܚܕܐ ܡܕܥܢܘܬܐ ܩܕܡܬܐ ܒܘܬ ܓܢܝܗܝ. ܒܐܡܪܐ ܝܘܢ ܩܐ ܪܒܝ ܒܝܠܝܣ، ܪܒܐ ܒܫܝܢܐ ܐܬܐ ܠܘܟܘܢ ܓܘ ܕܐܗܐ ܚܘܪܙܐ، ܘܒܛܠܒܐ ܝܘܢ ܡܢܘܟܘܢ ܕܝܗܒܝܬܘܢ ܠܢ ܚܕܐ ܡܕܥܢܘܬܐ ܩܕܡܬܐ ܒܘܬ ܓܢܘܟܘܢ، ܡܢܝ ܝܠܗ ܪܒܝ ܒܝܠܝܣ، ܡܢ ܐܝܟܐ ܝܠܗ ܫܪܫܘܟܘܢ، ܘܕܐܟܝ ܗܘܐ ܠܗ ܘܨܦܐ ܠܘܟܘܢ ܓܘ ܐܘܚܕܢ̈ܐ ܡܚܝܕ̈ܐ ܕܐܡܪܝܟܐ. ܘܗܡܙܡܢ ܚܕܟܡܐ ܒܘܬ ܒܝܬܘܬܘܟܘܢ. ܦܩܕܘܢ ܪܒܝ. ܗܘܝܬ ܒܣܝܡܐ ܪܒܝ ܣܡܝܪ ܚܘܫܒܐ. ܐܝܬܠܝ ܩܘܒܠܛܝܒܘܬܐ ܡܢܘܟ ܦܪܨܘܦܐܝܬ، ܚܕܪܝܐ ܫܘܠܐ ܥܒܝܕܐ ܐܢܬ ܠܐܟܐ. ܘܗܕܐ ܐܝܬܠܝ ܩܘܒܠܛܝܒܘܬܐ ܡܢ ܗܓܝܢܐ ܐܬܘܪܝܐ ܘܥܒܘܕܐ ܕܐܗܐ ܚܘܪܙܐ ܝܩܝܪܐ. ܐܢ ܒܥܝܬ ܒܘܬ ܕܝܝ، ܐܢܐ ܫܡܝ ܝܠܗ ܒܝܠܝܣ ܝܡܠܝܟܐ ܫܡܥܘܢ، ܗܘܝܐ ܡܢ ܓܘ ܒܓܕܕ، ܐܒܗܝ ܝܗܘܐ ܡܢ ܐܝܪܢ، ܡܢ ܡܬܐ ܕܐܕܐ. ܐܝܢܐ ܓܘ ܒܓܕܕ ܩܪܝܐ. ܠܐܟܐ ܩܪܝܐ ܡܢ ܓܘ ܒܓܕܕ ܓܘ ܡܕܪܫܬܐ ܐܬܘܪܝܬܐ، ܩܪܝ ܗܘܐ ܠܗ ܡܕܪܫܬܐ ܕܩܫܐ ܚܢܕܘ. ܐܝܐ ܦܘܪܩܠܝ 6 ܫܢ̈ܐ، ܓܘܪܝ ܥܠ ܡܕܪܫܬܐ ܕܐܡܪܝܟܝ̈ܐ، ܩܪܝ ܗܘܐ ܠܗ Baghdad College. ܐܝ 5 ܫܢ̈ܐ ܙܐ ܬܡܐ ܡܘܪܐ ܠܝ. ܐܝܓܗ ܫܘܪܐ ܠܝ ܥܒܪܝ ܠܒܝܬ ܨܘܒܐ ܕܒܓܕܕ، 2 ܫܢ̈ܐ ܡܘܪܐ ܠܝ ܬܡܐ، ܗܝ ܥܕܢܐ ܚܒܛ ܠܗ، ܪܒܐ ܚܪܒܐ ܚܒܛ ܠܗ ܥܝܪܩ. ܡܓܒܘܪ ܗܘܐ ܠܝ، ܦܠܛ ܠܝ، ܚܫ ܠܝ ܠܐܡܪܝܟܐ، ܘܐܢܐ ܬܡܐ ܦܘܪܩܠܝ ܒܣ university ܬܡܐ. ܐܝܬܠܝ ܚܘܒܐ ܕܠܫܢܐ، ܟܬܝܒܐ ܝܘܢ ܡܘܫܚܬ̈ܐ، ܟܬܝܒܐ ܝܘܢ ܐܓܪ̈ܝܬܐ، ܗܘܝܐ ܝܘܢ ܚܕ ܡܢ ܗܕܡ̈ܐ ܕܫܬܐܣܢ̈ܐ ܕܫܘܬܦܘܬܐ ܐܩܕܝܡܝܬܐ ܕܐܬܘܪ̈ܝܐ، ܗܘܝܐ ܝܘܢ ܗܕܡܐ ܕܡܘܬܒܐ ܐܘܡܬܢܝܐ ܐܬܘܪܝܐ ܕܫܝܟܓܘ، ܚܕܐ ܟܪܝܐ ܐܗܐ ܝܠܗ ܬܫܥܝܬܐ ܕܐܝܬܠܘܟܘܢ. ܦܩܕܘܢ. ܒܣܝܡܐ ܪܒܐ ܩܐ ܕܐܝܐ ܡܕܥܢܘܬܐ. ܡܘܕ ܡܘܕܟܪܝ ܡܢ ܩܕܡ ܥܕܢܐ، ܢܝܫܢܐ ܩܕܡܝܐ ܡܢ ܕܐܝܐ ܬܦܩܬܐ ܝܠܗ ܩܕ ܕܪܫܚ ܒܘܬ ܕܐܗܐ ܟܬܒܘܟܘܢ ܝܩܝܪܐ، ܒܘܬ ܕܐܗܐ ܦܘܫܩ ܡܠ̈ܐ. ܡܘܕܝ ܝܗܘܐ ܢܝܫܘܟܘܢ ܕܡܘܬܒ ܠܘܟܘܢ ܗܕܟܐ ܥܕܢܐ ܝܪܝܟܬܐ ܩܐ ܡܦܠܛܬܐ ܕܗܕܟܐ ܟܘܢܫ ܡܠ̈ܐ ܠܐܝܬܘܬܐ، ܟܕ ܐܝܬܠܢ ܟܘܢܫ ܡܠ̈ܐ ܦܪ̈ܝܫܐ ܝܢ ܠܟܣܝܩ̈ܐ ܦܪ̈ܝܫܐ ܒܠܫܢ̈ܐ ܦܪ̈ܝܫܐ ܓܘ ܐܘܡܬܢ. ܡܘܕܝ ܝܗܘܐ ܢܝܫܘܟܘܢ ܘܕܐܟܝ ܝܥܢܝ ܐܝܬ ܗܘܐ ܣܢܝܩܘܬܐ ܠܗܕܟܐ ܟܘܢܫ ܡܠ̈ܐ ܕܡܦܘܠܛ ܠܘܟܘܢ؟ ܐܗܐ ܚܝܠ ܐܝܬ ܗܘܐ ܠܝ ܓܘ ܬܡܢܝ̈ܐ، ܟܕ ܗܓܘܝܢ ܥܠ ܐܝܟܢܝܘܬܐ ܕܠܫܢܢ، ܒܚܙܝܐ ܝܘܬ ܚܕ ܚܒܪܐ ܒܠܫܢܐ ܕEnglish ܒܝܕܥܝܐ ܝܘܚ، ܐܝܢܐ ܒܠܫܢܐ ܕܝܢ ܥܣܩܘܬܐ ܗܘܝܐ، ܠܐ ܟܐ ܡܫܘܚܐ ܪܒܐ ܓܗ̈ܐ. ܘܐܝܬ ܠܝ ܡܒܘܥܐ ܪܒܐ، ܐܝܬ ܠܝ ܡܒܘܥܐ ܡܢ ܕܐܗܐ ܠܫܢܐ، ܡܢ ܥܪܒܝ ܠܦܪܣܝܐ، ܐܢܓܠܣܢܝܐ ܟܠܗ. ܗܝܓܗ ܬܘܚܡܢܝ ܐܡܝܪܝ ܐܝܬ ܚܕ ܣܢܝܩܘܬܐ ܠܚܕ ܟܬܒܐ، ܚܕ ܠܟܣܝܩܘܢ، ܐܢܫ̈ܐ ܕܝܢ ܩܕ ܝܕܥܝ ܚܒܪܐ ܠܫܢܐ ܕEnglish ܒܝܕܥܝܐ ܝܢܐ ܠܫܢܐ ܕܝܢ ܡܘܕܝ ܝܠܗ. ܗܝܓܗ ܟܕ ܐܝܬ ܗܘܐ ܠܝ ܡܒܘܥܐ، ܐܝܬ ܠܝ ܪܒܐ ܡܒܘܥܐ، 30 ܡܒܘܥܐ ܐܝܬ ܠܝ ܕܘܢܐ ܚܕ ܣܗܡܐ ܠܐܟܐ. ܐܢܝ ܡܒܘܥܐ ܚܘܛܒ ܠܗܘܢ ܩܬܝ ܩܕ ܚܘܦܛ ܠܝ ܕܫܪܢ ܒܕܐܗܐ ܫܘܠܐ. ܗܝܓܗ ܫܘܪܐ ܠܝ ܢܝܚܐ ܢܝܚܐ ܦܠܚܐ، ܦܠܚ ܠܝ ܥܠܗ، ܦܠܚ ܠܝ ܥܠܗ، ܕܘܙܘܬܐ 30 ܫܢ̈ܐ ܥܒܪܢ ܥܠ ܕܐܗܐ ܫܘܠܐ. ܐܕܝܐ ܐܝܬ ܠܝ ܐܢܝ ܬܪܝ ܟܬܒ̈ܐ، ܕܘܒܩܐ ܩܕܡܝܐ ܘܬܪܝܢܐ، ܘܒܚܫܒܐ ܝܘܢ ܪܒܐ ܗܝܪܢܐ ܝܢܐ، ܣܒܒ ܚܕܪܝܐ ܐܢܫ̈ܐ ܚܩܝܪܘܢ ܐܗܐ ܟܬܒܐ، ܐܡܝܪܐ ܝܢܐ ܩܕ ܪܒܐ ܝܠܝܦܚ ܡܢ ܕܐܢܐ. ܒܣ ܡܪܐ ܦܝܕܐ ܒܝܗ ܝܠܗ. ܐܢܐ ܚܕ ܒܓܢܝ ܒܝܗܒܢ ܐܝܐ ܣܗܕܘܬܐ، ܪܒܐ ܡܘܚܒܘܢ ܐܦ ܐܢܐ ܠܐܘܐ ܟܬܒܐ ܬܪܘܝ ܕܘܒܩ̈ܐ ܘܪܒܐ ܝܘܬܪܢܐ ܒܫܩܠܘܢ ܡܢܗ، ܘܡܨܢ ܕܐܡܪܢ ܡܦܠܘܚܘܢ ܠܗ ܐܢ ܠܐ ܝܘܡܐܝܬ ܐܪܒܥܐ ܚܡܫܐ ܓܗ̈ܐ ܓܘ ܫܒܘܥܐ، ܣܢܝܩܘܢ ܕܡܦܠܚܢ ܠܗ ܩܕ ܚܙܢ ܚܫܚܬܐ ܘܡܠ̈ܐ. ܟܬܒܬܐ ܕܚܕ ܦܘܫܩ ܡܠ̈ܐ، ܚܕܟܡܐ ܒܐܡܪܐ ܝܠܗ ܟܘܢܫ ܡܠ̈ܐ، ܝܢ ܠܟܣܝܩܘܢ ܕܝܠܗ ܠܫܢܐ ܠܬܝܢܝܐ، ܡܦܠܚܚ ܠܗ ܐܦ ܐܘܢ. ܗܕܟܐ ܫܘܠܐ ܪܒܐ ܥܣܩܐ ܝܠܗ، ܝܥܢܝ ܟܬܒܬܐ ܕܚܕ ܟܬܒܐ ܥܝܕܝܐ، ܐܢ ܗܘܝܐ ܩܨܬܐ، ܝܢ ܚܕ ܡܢܕܝ، ܦܫܝܛܬܐ ܝܠܗ، ܐܝܢܐ ܟܬܒܬܐ ܕܗܕܟܐ ܟܬܒ̈ܐ ܪܒܐ ܥܣܩܐ ܝܠܗ. ܫܘܐܠܐ ܠܐܟܐ ܝܠܗ، ܡܘܕܝ ܐܘܪܚܐ ܡܘܦܠܚ ܠܘܟܘܢ ܩܕ ܡܨܐ ܠܘܟܘܢ ܕܬܡܡܘܬܘܢ ܠܐܝܐ ܬܪܡܝܬܐ، ܘܡܘܕܟܪܘܟܘܢ ܩܕ ܐܝܬ ܠܘܟܘܢ ܡܒܘܥ̈ܐ ܘܐܢ ܡܒܘܥ̈ܐ ܒܡܘܕܝ ܠܫܢ̈ܐ ܝܢܐ؟ ܡܨܝܬܘܢ ܝܗܒܠܬܘܢ ܚܕܐ ܡܢܗܪܬܐ ܒܘܬ ܕܗܘ ܡܢܕܝ؟ ܗܐ، ܐܝܬ ܠܝ ܡܒܘܥ̈ܐ، ܐܝܟ ܕܐܡܝܪܝ، ܩܘܪܒܐ 30 ܕܢ̈ܐ. ܐܝܬܠܢ ܥܪܒܝ، English، ܣܦܪܝܐ ܐܬܘܪܝܐ، ܣܦܪܝܐ ܝܗܘܕܝܐ، English، ܟܠܗ ܐܝܬ ܠܝ ܐܢܝ. ܗܝܓܗ ܐܝܡܢ ܕܫܘܪܐ ܠܝ ܒܐܗܐ، ܚܕ ܚܒܪܐ ܒܠܫܢܐ ܕEnglish ܫܕܘܪܐ ܝܘܚ ܠܐܟܐ ܒܨܕܪܘܟ. ܗܝܓܗ ܥܠ ܕܗܘ ܡܬܒܚ ܐܘܐ ܡܘܕܝ ܝܠܗ، ܫܡܐ ܝܠܗ، ܚܠܦ ܫܡܐ ܝܠܗ، ܡܠܬܐ ܝܠܗ، ܡܘܕܝ ܝܠܗ، ܐܝܐ ܡܬܒܚ. ܗܝܓܗ ܒܨܕܪܐ ܝܘܚ ܚܒܪ̈ܐ ܣܦܪܝܐ. ܐܢܝ ܡܬܒܚ ܘܥܩܪܐ ܕܟܠ ܚܒܪܐ ܣܬܡܐ ܡܬܒܚ ܩܕ ܡܫܟܚܚ ܠܗ ܗܘ ܚܒܪܐ ܐܝܟܐ ܝܠܗ. ܗܝܓܗ ܡܘܙܝܕ ܠܢ ܚܒܪ̈ܐ ܒܘܫ ܥܠܡܝ̈ܐ، ܐܢܝ ܝܕܥܝܐ ܕܐܢܫ̈ܐ ܒܝܕܥܝܐ ܝܢܐ، ܩܕ ܗܣܢܝܐ ܝܕܥܝ ܠܗ. ܗܝܓܗ ܚܕ ܦܘܫܩܐ ܟܪܝܐ ܒܘܬ ܢܘܗܪܐ. ܥܠ ܕܐܗܐ ܡܙܝܘܕ ܠܢ ܥܪܒܝ ܩܕ ܐܢ ܩܘܡ ܠܢ ܚܕ ܕܢܐ ܒܥܪܒܝ ܒܝܕܥܝܐ ܝܠܗ، ܗܝܪ ܐܗܐ ܫܘܠܐ. ܐܝܬܐ ܐܗܐ ܫܘܠܐ، ܐܝܟ ܡܘܕܟܪܘܟ، ܠܐ ܝܠܗ ܚܕ ܫܘܠܐ ܥܣܩܐ. ܣܒܒ ܚܕܟܡܐ ܓܗ̈ܐ ܕܘܣܬܢ، ܚܕܟܡܐ ܓܗ̈ܐ ܬܪܝ ܬܠܬܐ ܝܘܡܢ̈ܐ ܒܚܕܪܐ ܥܠ ܚܕ ܚܒܪܐ ܠܐ ܝܘܢ ܡܫܟܘܚܗ. ܝܥܢܝ ܟܡܐ ܕܓܪܘܒܢ ܠܐ ܝܘܢ ܡܫܟܘܚܗ. ܐܝܢܐ ܒܬܪ ܚܕܟܡܐ ܥܕܢܐ ܒܝܕܥܝܐ ܝܘܢ ܗܝ ܥܕܢܐ ܪܗܬ ܗܘܝܐ، ܡܐ ܕܘܠܗ ܒܣ ܐܗܐ ܝܠܗ. ܐܝܬܐ، ܝܥܢܝ ܐܝܟ ܕܡܘܕܟܪܘܟ، ܠܐ ܝܠܗ خد ܫܘܠܐ ܗܣܢܝܐ. ܐܝܢܐ ܚܕ ܐܢܢܩܝܐ ܝܠܗ، ܐܢܢܩܝܐ ܝܠܗ، ܘܟܕ ܐܢܢܩܝܐ ܝܠܗ، ܐܝܬ ܚܕ ܢܝܫܐ ܐܘܡܬܢܝܐ ܒܬܪ ܕܐܗܐ ܫܘܠܐ. ܚܕ ܝܘܡܐ ܒܬ ܗܘܝ ܗܝܪܢܐ ܐܢܝ ܟܬܒ̈ܐ. ܒܣܝܡܐ ܪܒܐ ܘܗܪ ܗܕܟ ܝܠܗ ܡܗܝܡܢ، ܪܒܐ ܪܒܐ ܐܢܢܩܝܐ ܝܠܗ. ܘܡܕܟܪܘܟܘܢ ܩܕ ܫܩܠ ܠܗ ܡܢܘܟܘܢ 30 ܫܢ̈ܐ، ܝܥܢܝ 30 ܫܢ̈ܐ ܝܢܐ ܡܨܚ ܐܡܪܚ ܦܠܓܐ ܕܫܢ̈ܐ ܕܒܪܢܫܐ ܡܢ ܕܐܢ ܒܬܪ ܕܝܠܗ ܒܦܪܡܐ، ܒܬܪ ܕܝܠܗ، ܝܥܢܝ ܡܛܝܐ ܠܥܠܝܡܘܬܐ. ܘܓܘ ܕܐܢܝ ܫܢ̈ܐ، ܟܡܐ ܥܕܢܐ ܦܠܚܘܬ ܗܘܐ ܒܐܗܐ ܫܘܠܐ ܒܐܗܐ ܬܪܡܝܬܐ، ܝܥܢܝ ܫܩܠܐ ܗܘܐ ܚܕܟܡܐ ܥܕܢܐ ܕܦܠܚܘܬ ܗܘܐ ܪܒܐ ܥܕܢܐ ܪܫ ܚܕܕܐ ܘܝܥܒܪܐ ܗܘܐ ܚܕܐ ܥܕܢܐ ܕܠܐ ܦܠܚܐ ܒܝܗ، ܕܐܟܝ ܝܠܗ، ܝܥܢܝ ܡܨܝܬܘܢ ܕܝܗܒܝܬܘܢ ܠܢ ܚܕܐ ܡܢܗܪܬܐ ܒܘܬ ܕܐܗܐ ܦܘܠܚܢܘܟܘܢ؟ ܒܕ ܩܒܠܘܬܐ ܕܗܘܐ ܠܗ ܫܢܬܐ 1990، ܓܘܓܝ ܠNorth Carolina. ܠܐܟܐ ܙܐ ܠܝܬ ܣܘܪܝܝܐ، ܠܝܬ ܐܬܘܪܝܐ، ܠܝܬ ܠܐܟܐ. ܗܝܓܗ ܗܘܐ ܠܗ ܠܝ ܪܒܐ ܥܕܢܐ ܕܦܠܚܢ ܗܘܐ ܥܠ ܕܐܢܝ ܟܬܒ̈ܐ. ܗܝܓܗ ܙܐ ܐܢܐ ܟܐ ܦܠܚܢ ܗܘܐ، ܐܝܬ ܗܘܐ ܠܝ ܚܕ ܫܘܠܐ، ܟܐ ܐܬܢ ܗܘܐ ܒܠܝܠܐ ܒܪܡܫܐ ܦܠܚܢ ܗܘܐ، ܫܒܬܐ ܚܕܒܫܒܐ ܦܠܚܢ ܗܘܐ، ܗܡܫܐ ܡܘܥܒܪܢ ܥܕܢܐ. ܐܝ ܐܗܘܠ ܗܝܪܐ ܩܐܠܝ ܕܐܢܝ ܟܬܒ̈ܐ ܡܨܢ ܦܪܣܢ ܠܗܘܢ. ܘܦܠܛܐ ܗܘܐ ܠܗ ܐܗܐ، ܘܗܝܪܢܐ ܫܘܠܐ ܝܠܗ. ܚܕ ܫܘܠܐ ܐܘܡܬܢܝܐ ܝܠܗ، ܚܕ ܫܘܠܐ ܗܝܪܢܐ. ܘܐܬܝܢܐ ܚܕܟܡܐ ܩܨܪ̈ܐ ܘܬܘܪܩܠ̈ܐ ܓܘ ܐܘܪܚܘܟܘܢ، ܓܘ ܕܐܗܐ ܙܒܢܐ ܕܦܠܚ ܠܘܟܘܢ ܒܐܢܝ ܟܬܒ̈ܐ، ܘܡܘܕܝ ܦܨܠܐ ܝܢ ܡܘܕܝ ܐܕܫܐ ܕܬܘܪܩܠܐ ܗܘܝܐ ܝܠܗ؟ ܗܘ ܬܘܪܩܠܐ ܟܡ ܓܘܪܐ ܝܠܗ، ܐܗܐ ܚܒܪܐ ܐܡܪܝ English ܝܠܗ، ܐܝܢܐ ܕܝܢ ܠܐ ܝܘܚ ܒܝܕܥܝܐ، ܝܢ ܠܐ ܝܘܚ ܬܪܓܡܘܕܝ ܝܢܐ ܒܪܫܐ. ܐܗܐ ܝܗܘܐ ܫܘܠܐ ܟܡ ܥܣܩܐ ܝܗܘܐ. English ܠܐܟܐ ܡܬܘܝܐ ܝܘܢ، ܗܝܓܗ ܒܪܫܚܢ ܓܘ ܟܬܒ̈ܐ ܐܚܪ̈ܢܐ، ܨܚܨܘܝܢ، ܚܙܚ ܐܝܟܐ ܚܒܪܐ ܐܝܟܐ ܡܫܟܚܢ ܠܗ، ܐܝܟܐ ܒܬ ܗܘܐ. ܗܝ ܥܕܢܐ ܐܝܡܢ ܡܨܝܐ ܝܘܢ ܚܛܪܓܡ ܝܘܢ ܩܕ ܐܗܐ ܚܒܪܐ ܘܐܗܐ ܟܬܒܐ ܘܐܗܐ ܟܬܒܐ ܬܠܬܐ ܬܠܬܐ ܗܝܘܪܢܐ، ܣܙܓܘܪܢܐ ܒܡܢܝܐ، ܗܝ ܥܕܢܐ ܗܘ ܚܒܪܐ ܡܬܘܝܐ ܝܘܚ ܠܐܟܐ ܩܕ ܗܘܝ ܠܗ. ܐܕܝܐ ܐܝܬܠܢ ܚܒܪ̈ܐ ܪܒܐ، ܙܘܕܐ ܠܐܗܐ ܐܝܬ ܚܕܪܝ ܚܒܪ̈ܐ ܚܕܬ̈ܐ ܓܘ ܟܬܒܐ. ܩܐ ܛܘܦܣܐ ܐܗܐ ܚܒܪܐ computer. ܐܗܐ computer، ܐܢܐ ܛܘܦܣܐ ܗܘ ܚܒܪܐ. ܚܫܘܒܐ، ܚܫܘܒܬܐ، ܡܨܢ ܡܙܒܛܢ ܩܡܘ ܚܕ، ܣܒܒ ܐܝܬܠܘܟ ܐܗܐ computer ܚܫܒ، ܝܥܢܝ ܡܚܫܒܬܐ، ܐܝܐ ܚܕ ܝܠܗ. ܘܚܫܒ ܕܐ ܝܠܗ ܚܫܒܢ، ܚܫܒܢܬܐ. ܒܪܫܐ ܕܐܢܝ ܕܝܢܐ ܫܘܠܢ̈ܐ ܕܐܢ computer ܥܒܕܐ ܠܗ. ܩܕܡܬܐ ܐܚܟܝ ܫܝ ܚܫܒܢܐ ܡܢܝܢܢ̈ܐ. ܐܕܝܘܡ ܡܘܪܘܚ ܠܗ computer، ܗܕܐ ܪܒܐ ܫܘܠܢ̈ܐ ܕܥܒܕ ܠܗ. ܐܚܪܢܐ ܐܕܝ ܒܥܪܒܝ ܟܐ ܩܪܝ ܠܗ العقل الإلكتروني، ܝܥܢܝ ܗܘܢܐ ܐܠܟܬܪܘܢܝܐ. ܒܣ ܗܕܟܐ ܚܒܪܐ ܠܝܬ ܗܘܐ ܠܢ، ܐܕܝܘܡ ܥܒܝܕܐ ܠܢ ܬܡܐ. ܐܝܐ ܗܝܪܬܐ ܓܘܪܬܐ ܝܠܗ ܩܐ ܕܘܢ ܡܠܬܢ. ܒܣܡܐ ܓܢܘܟܘܢ ܐܝܡܢ ܕܗܕܟܐ ܚܫܚܬܐ ܒܨܠܝܐ ܝܢܐ ܓܘ ܚܕ ܟܘܢܫ ܚܫܚܬܐ ܝܢ ܟܘܢܫ ܡܠ̈ܐ، ܒܦܝܫܐ ܝܢܐ ܪܘܫܡܐܝܬ ܘܦܝܫܐ ܝܠܗ ܦܫܝܛܬܐ ܩܐ ܒܢܝ̈ ܐܘܡܬܐ ܕܡܦܠܚܝ ܝܢܐ ܐܢܝ ܚܫܚܬܐ ܟܠ ܕܘܟܬܐ ܕܗܘܝ ܐܝܡܢ ܕܝܢܐ ܒܟܬܒܐ. ܒܣܡܐ ܓܢܘܟܘܢ. ܐܝܢܐ ܟܬܒܬܐ ܕܚܕ ܟܘܢܫ ܡܠ̈ܐ ܝܢ ܠܟܣܝܩܘܢ ܒܬܠܬܐ ܠܫܢ̈ܐ ܠܐ ܝܠܗ ܚܕ ܡܢܕܝ ܦܫܝܛܐ، ܘܠܐ ܐܢܫܐ ܕܗܘܐ ܚܝܠܢܐ ܒܬܠܬܢܝ ܕܐܢܝ ܠܫܢ̈ܐ. ܚܕ ܦܪܡܐ ܩܪܝܘܬܘܢ ܠܫܢܐ ܥܪܒܝܐ ܓܘ ܡܕܪܫܝܬܐ ܓܘ ܥܝܪܩ، ܘܩܪܝܘܬܘܢ ܬܡܡܘܬܘܢ ܠܝܘܠܦܢܘܟܘܢ ܒܠܫܢܐ ܐܢܓܠܝܫܝܐ ܓܘ ܐܘܚܕܢ̈ܐ ܡܚܝܕ̈ܐ ܕܐܡܪܝܟܐ. ܐܝܢܐ ܒܘܬ ܠܫܢܢ ܐܬܘܪܝܐ، ܝܕܥܚ ܒܘܫܝܘܬܐ ܕܐܬܘܪ̈ܝܐ ܝܕܥܝ ܕܗܡܙܡܝ ܓܘ ܒܝܬܐ ܠܫܢܐ، ܐܝܢܐ ܩܪܝܬܐ ܘܟܬܒܬܐ ܘܛܘܪܣ ܡܡܠܠܐ، ܐܝܟܐ ܘܕܐܟܝ ܝܠܦ ܠܘܟܘܢ ܘܕܐܟܝ ܡܘܬܛܘܪܐ ܠܘܟܘܢ ܓܢܘܟܘܢ ܕܡܛܐ ܠܘܟܘܢ ܠܐܗܐ ܕܪܓܐ ܥܠܝܐ ܕܠܫܢܐ؟ ܐܚܪܢܐ ܗܡܫܐ ܐܢܐ ܗܘܝܐ ܝܘܢ ܚܘܒܐ ܕܠܫܢܐ ܕܝܢ. ܙܘܕܐ، ܡܢ ܙܥܘܪܘܬܝ ܗܠ ܐܕܝܐ ܝܘܢ ܓܘ ܠܫܢܐ ܕܝܢ. ܐܝܟ ܕܡܘܕܟܪܝ، ܐܝܬ ܠܝ ܡܘܫܚܬ̈ܐ، ܐܝܬ ܠܝ ܐܓܪ̈ܝܬܐ، ܐܝܬ ܠܝ، ܗܡܫܐ ܡܘܦܠܚܐ ܝܘܢ ܗܕܐ. ܗܝܓܗ ܝܕܥܬܐ ܕܝܝ ܕܠܫܢܐ ܠܐ ܝܠܗ ܚܪܒܐ. ܗܝܓܗ ܐܝܬ ܠܝ ܐܢܝ ܟܬܒ̈ܐ ܡܒܘܥܐ، ܗܠܒܬ ܐܢܐ ܗܝܘܪܐ ܝܢܐ. ܐܢܝ ܟܬܒ̈ܐ ܪܒܐ ܪܒܐ ܗܝܪܢܐ. ܗܝܓܗ ܐܚܪܢܐ ܐܝܟ ܕܐܡܪܝ، English ܡܦܠܘܚܐ ܝܘܚ، ܗܝܓܗ ܒܬܪ ܕܐܗܐ ܝܥܢܝ ܛܥܘܝܢ ܒܬܪܗ. ܡܪܐ ܐܗܐ، ܐܘ ܚܒܪܐ ܡܬܘܝܢ ܠܐܟܐ English، ܗܝܓܗ ܒܥܒܪܢ ܓܘ ܕܐܢܝ ܟܬܒ̈ܐ ܛܥܘܝܢ ܒܬܪܗ ܚܙܢ ܐܢܐ ܐܡ ܚܒܪܐ ܒܠܚܡܐ ܝܠܗ ܥܠ ܕܐܘܐ. ܐܢ ܒܠܚܡܐ ܝܢܐ ܟܠ ܩܒܘܠܐ ܝܢܐ ܐܝܕܢ ܡܬܘܝܚ ܟܬܒܐ. ܠܐ، ܠܐ. ܚܕܟܡܐ ܓܗ̈ܐ ܪܒܐ ܥܪܩܘܠܐ، ܠܐ ܝܢ ܡܫܟܘܚܐ، ܚܒܪܐ ܠܐ ܝܢ ܡܫܟܘܚܐ ܚܕܟܡܐ ܓܗ̈ܐ. ܘܪܫܬ ܒܫܒܩܘܢ ܒܪܫܚܢ ܒܝܬܢ ܡܕܝܪܢ ܐܠܗ ܗܠ ܡܫܟܘܚܘܢ. ܐܝܢܐ ܕܐܟܝ ܗܘܐ، ܐܝܡܢ ܗܘܐ ܘܕܐܟܝ ܝܠܦ ܠܘܟܘܢ ܐܠܦ ܒܝܬ ܩܕ ܡܫܘܪܐ ܠܘܟܘܢ ܩܪܝܐ ܠܫܢܐ ܕܝܡܐ؟ ܐܚܪܢܐ ܐܢܐ ܐܝܟ ܓܘ ܡܕܪܣܐ، ܐܝܟ ܕܐܡܪܝ، ܡܕܪܣܐ ܩܪܚ ܗܘܐ ܩܫܐ ܚܢܕܘ. ܐܫܬܐ class ܐܢܐ ܬܡܐ ܦܪ ܡܢܕܘܝܢ. ܗܝܓܗ ܒܬܪ ܗܕܐ ܗܘܝܐ ܝܘܢ ܥܡ ܠܡܕܢ ܪܒܝ ܘܝܠܝܡ ܕܢܝܐܝܠ، ܫܡܝܥܬܘܢ ܒܣܗ، ܗܘ ܪܒܝ ܕܝܝ ܗܘܐ. ܐܢܐ ܪܒܐ ܝܠܝܦܐ ܝܘܢ ܡܢ ܪܒܝ ܘܝܠܝܡ ܕܢܝܐܝܠ. ܐܠܗܐ ܡܢܚ ܠܗ. ܡܝܬ ܠܗ ܡܢ ܩܕܡ ܚܕܟܡܐ ܫܢ̈ܐ ܟܠ ܕܐܟܝ ܗܘܝܐ. ܐܝܢܐ ܗܡܫܐ ܗܘܝܢ ܨܚܨܘܝܐ ܓܘ ܠܫܢܐ ܕܝܢ، ܗܡܫܐ ܗܘܝܢ ܬܚܡܘܢܐ، ܩܡܘܕܝ ܝܠܗ ܐܘܐ، ܡܘ ܝܠܗ، ܩܡܘ ܝܠܗ ܙܩܦܐ ܝܕܚܐ، ܗܘܝ ܠܗ ܚܘܒܐ ܕܠܫܢܐ. ܗܝܓܗ ܐܗܐ ܡܘܪܘܚ ܠܗ ܩܐܝ، ܢܣܝܢܝ ܡܘܪܘܚ ܠܗ ܓܘ ܕܐܗܐ ܚܩܠܐ ܕܠܫܢܐ. ܒܣܡܐ ܓܢܘܟܘܢ. ܘܡܚܕ ܡܕܟܪܢ ܩܕܡ ܥܕܢܐ، ܦܠܚܬܐ ܕܗܕܟܐ ܬܪܡܝܬܐ ܓܘܪܬܐ ܠܐ ܝܠܗ ܦܫܝܛܬܐ ܘܣܢܝܩܐ ܝܠܗ ܐܢܫܐ ܪܒܐ ܚܝܠܐ ܘܗܡܫܐ ܕܗܘܐ ܠܗ ܚܘܒܐ ܩܐ ܕܗܘ ܡܢܕܝ ܕܠܐ ܡܛܐ ܠܚܕ ܐܘܪܚܐ ܚܕ ܥܕܢܐ ܘܟܟܚ ܘܟܠܐ ܘܦܪܩ ܚܘܒܐ ܕܬܡܡ. ܒܘܩܪܝ ܠܐܟܐ ܝܠܗ، ܩܘܒܠܘܬܘܢ ܣܢܕܬܐ ܡܢ ܦܪ̈ܨܘܦܐ ܦܪ̈ܝܫܐ ܝܢ ܫܘܬܐܣ̈ܐ ܐܬܘܪ̈ܝܐ ܓܘ ܕܐܗܐ ܫܘܠܘܟܘܢ؟ ܐܢ ܗܘܝܐ ܣܢܕܬܐ ܝܘܠܦܢܝܬܐ ܝܢ ܣܢܕܬܐ ܟܣܦܢܝܬܐ؟ ܦܣܟܢܝܬܐ ܠܐ ܝܠܗ ܗܘܝܬܐ، ܠܐ. ܟܣܦܢܝܬܐ ܠܐ ܝܠܗ ܗܘܝܬܐ. ܐܝܐ، ܐܝܢܐ ܗܘܝ ܠܝ ܦܪ̈ܨܘܦܐ ܐܝܬܠܝ ܢܣܝܢܐ ܡܢܗ، ܠܡܒܪ ܐܕܘܪ ܥܒܕܝܫܘܥ، ܝܕܥܝܬܘܢ ܠܫܡܗ ܝܢ ܠܐ، ܐܘܐ ܝܠܗ ܡܠܦܢܐ ܠܓܘܢܐ، ܐܘܐ ܕܘܣ ܕܝܠܗ ܩܘܪܒܐ. ܕܟܬܘܪ ܝܕܥܢ ܪܒܐ ܨܦܝܝ، ܥܒܝܕܘܢ ܬܦܩܬܐ ܡܢܗ ܓܘ ܫܝܟܓܘ ܡܢ ܩܕܡ ܚܕ ܫܢܬܐ ܘܦܠܓܐ. ܝܕܥܢ ܪܒܐ ܨܦܝܝ، ܚܕ ܐܢܫܐ ܪܒܐ ܨܦܝܝ ܘܝܠܝܦܐ ܝܠܗ. ܝܠܝܦܐ ܝܠܗ ܘܒܪܒܐ ܚܝܠܢܐ ܝܠܗ ܒEnglish ܒܠܫܢܐ ܕܝܢ، ܘܒܠܫܢܐ ܕܝܢ ܨܦܝܝ ܝܠܗ. ܗܝܓܗ ܐܝܬ ܗܘܐ ܕܟܬܘܪ ܪܘܒܪܬ ܦܘܠܝܣܝܢ، ܐܘܦ ܗܘ ܚܘܪܝ ܗܘܐ ܕܘܣܬܐ. ܘܗܪ ܗܕܐ ܩܐܠܝ ܡܝܩܪܐ ܕܢܝܐܝܠ ܒܢܝܡܝܢ ܕܐܫܝܬܐ، ܓܘ ܐܪܝܙܘܢܐ. ܗܘܝ ܢܝܚܐ، ܡܢܝܚ ܠܗ. ܟܠ ܡܢܝܚ ܠܗ. ܗܝܓܗ ܐܝܬ ܗܘܐ، ܘܠ ܫܡܐ، ܟܠ ܕܐܟܝ ܟܐ ܗܘ ܟܐ ܚܪܙ ܗܘܐ ܠܢ ܚܒܪ̈ܐ. ܗܐ، ܐܬܘܪ، ܐܘ ܚܪܝܙܐ ܝܠܗ. ܒܣ ܐܝܬ ܗܘܐ ܠܝ ܢܣܝܢܐ، ܐܝܬ ܗܘܐ ܠܝ ܚܕܟܡܐ ܝܗܒ ܫܩܠܐ ܦܪܨܘܦܐ ܕܐܝܬܠܗ ܢܣܝܢܐ. ܩܐ ܛܘܦܣܐ ܐܢ ܒܬ ܚܕ، ܠܐ ܝܘܢ ܚܬܪܓܡ ܡܢܗ، ܐܢܐ ܒܬ ܒܩܪܢ ܐܚܘܢܝ ܐܕܘܪ ܥܒܕܝܫܘܥ ܒܬ ܐܢ ܗܕܟܐ ܠܡܘܬܐ ܐܘ ܒܬ ܐܢ ܗܝܪܝ. ܒܣ ܗܕܟܐ ܗܝܪܬܐ ܐܝܬ ܗܘܐ ܠܝ ܡܢ ܚܕܟܡܐ ܦܪ̈ܨܘܦܐ، ܐܝܢܐ ܗܕܟܐ ܥܒܕܐ ܕܗܘܝܪܢ، ܐܝܢܐ ܟܣܦܐܝܬ ܠܐ، ܐܢܐ ܒܝܕ ܫܘܠܐ. ܪܒܐ ܨܦܝܝ. ܡܚܕ ܡܕܟܪܢ، ܟܘ ܐܢܫ ܡܠܐ ܝܢ ܦܘܫܩ ܡܠܐ، ܕܝܠܗ ܓܘ ܬܪܝ ܕܘܒܩ̈ܐ، ܪܒܐ ܪܒܐ، ܝܥܢܝ ܝܩܝܪܐ ܝܠܗ ܘܪܒܐ ܗܝܪܢܐ ܝܠܗ. ܘܒܘܩܪܐ ܕܠܐܟܐ ܝܠܗ، ܝܕܥܢ ܐܝܬ ܒܢܝ̈ ܐܘܡܬܢ ܕܐܝܬܢ ܪܒܐ ܚܘܒܐ ܩܐ ܠܫܢܢ، ܘܐܝܬܢ ܣܢܝܩܘܬܐ ܕܡܫܟܚܝ ܠܚܫܚܬܐ، ܕܐܟܝ ܡܨܝ ܕܛܠܒܝ ܠܐܗܐ ܟܬܒܐ ܝܢ ܠܐܗܐ ܟܘ ܐܢܫ ܡܠܐ. ܒܡܘܕܝ ܐܘܪܚܐ ܡܨܝ ܕܛܠܒܝ، ܐܢ ܐܝܬܠܘܟܘܢ ܦܝܫܐ ܩܐ ܙܒܢܬܐ ܘܡܚܕ ܡܕܟܪܝ، ܝܥܢܝ ܕܐܟܝ ܡܨܝ ܕܛܠܒܝ ܡܢ ܕܐܢܝ ܟܬܒ̈ܐ؟ ܐܝܟ ܕܡܘܕܟܪܝ، ܐܝܬ ܗܘܐ ܚܕ www.hudata.com. ܐܘܐ ܢܝܫܐ ܝܠܗ. ܐܢ ܐܣܐܠ ܚܘܕܬܐ، www.khoda.com، ܗܘ ܒܬ ܗܝܪܘܟ، ܡܚܙܐ ܠܘܟ ܕܐܟܝ ܐܘܪܚܐ، ܕܐܟܝ ܐܣܬ ܠܩܕܡܐ، ܒܥܝܢ ܚܕ ܟܬܒܐ، ܬܪܝ، ܬܠܬܐ، ܛܝܡܐ ܡܘܕܝ ܝܠܗ، ܕܐܟܝ، ܚܕ system ܝܠܗ ܪܒܐ ܨܦܝܝ. ܝܥܢܝ ܗܘ ܕܐܙܠ www.khoda.com، ܐܢ ܒܥܐ ܟܬܒܐ، ܥܒܕ ܥܠ ܕܐܝܐ ܒܬ ܡܫܟܚ ܠܗ. ܐܝܬ ܐܘܪܚܐ ܗܣܢܝܐ ܝܠܗ. ܝܥܢܝ، ܗܪ ܐܕܝܐ، ܡܩܕܡ ܦܠܓܐ ܣܥܬ، ܚܕ ܕܢܐ ܐܬܐ ܠܗ ܚܕ ܚܒܪܐ ܡܢ ܕܐܢܝ، ܐܝܢܐ ܐܝܐ ܩܕ ܛܠܒ ܠܝ ܡܢܘܟܘܢ ܕܐܗܐ W ܚܘܕܬܐ ܥܒܕܝܬܘܢ ܠܗ ܬܡܐ، ܣܒܒ ܐܝܐ ܒܬ ܗܝܪܐ ܠܗ ܕܐܟܝ ܐܢܫܐ ܩܢܝ ܠܗ ܟܬܒܐ. ܒܣܝܡܐ، ܒܬ ܡܬܚ ܠܗ ܐܗܐ website ܕܝܠܗ www.khoudata.com، ܘܒܬ ܡܬܚ ܐܦ email ܕܝܘܟܘܢ ܥܡ ܕܐ ܐܝܡܢ ܕܦܪܣܚ ܠܗ ܠܐܗܐ ܚܘܪܙܐ، ܠܐܝܐ ܬܦܩܬܐ. ܘܐܝܬ ܠܝ ܣܒܪܐ ܪܒܐ ܡܢ ܒܢܝ̈ ܐܘܡܬܢ ܒܬ ܡܨܝ ܛܠܒܝ ܠܗ ܒܐܘܪܚܐ ܕܐܝܐ website، ܣܒܒ ܐܢܐ ܚܕ ܒܓܢܝ ܒܐܝܐ ܐܘܪܚܐ ܛܠܝܒܐ ܠܗ ܘܪܒܐ ܦܫܝܛܬܐ ܗܘܐ ܡܐܟ ܕܡܘܕܟܪܘܟܘܢ، ܕܥܒܪ ܐܢܫܐ ܬܡܐ ܘܡܚܙܝܐ ܠܗ ܕܐܟܝ ܒܬ ܛܠܒ ܘܒܬ ܦܠܛܝ ܛܝܡܐ ܕܟܬܒܐ ܘܛܝܡܐ ܕܫܕܪܬܐ، ܘܟܠܝܬܐ ܝܠܗ ܓܘ ܕܐܝܡܝ ܐܬܪܐ ܝܠܗ ܐܢܫܐ ܒܚܝܐ. ܒܣܡܐ ܓܢܘܟܘܢ. ܡܐܟ ܕܡܘܕܟܪܝ، ܐܢܐ ܪܒܐ ܫܩܠܘܢ ܝܘܬܪܢܐ ܒܐܗܐ ܟܘܢܫ ܡܠܐ ܝܢ ܐܗܐ ܦܘܫܩ ܡܠܐ. ܘܐܚܢܢ ܐܝܟ ܐܬܘܪ̈ܝܐ، ܟܕ ܠܝܬܠܢ ܚܕ ܫܘܠܛܢܐ ܕܓܢܢ ܩܕ ܫܩܠ ܒܘܫܝܘܬܐ ܕܡܫܬܐܠܢܘܬܐ ܩܐ ܚܡܝܬܐ ܕܡܪܕܘܬܢ ܘܠܫܢܢ، ܐܗܐ ܝܘܩܪܐ ܦܝܫܐ ܝܠܗ ܥܠ ܦܪܨܘܦܐ. ܐܝܬܠܢ ܚܕܟܡܐ ܫܘܬܐܣ̈ܐ ܕܒܫܩܠܐ ܝܢܐ ܡܫܬܐܠܢܘܬܐ ܘܦܠܚܐ ܝܢܐ ܒܟܫܝܪܘܬܐ، ܐܝܢܐ ܡܨܚ ܕܐܡܪܚ ܫܘܠܐ ܐܘ ܝܩܘܪܐ ܦܝܫܐ ܝܠܗ ܠܦܪܨܘܦܐ. ܡܢ ܗܕܟܐ ܪܒܐ ܐܚܢܢ ܕܡܢܬܐ ܝܘܚ ܠܗܕܟܐ ܦܪܨܘܦܐ، ܐܢ ܗܘܝ ܟܬܒ̈ܐ، ܐܢ ܗܘܝ ܙܡܪ̈ܐ، ܐܢ ܗܘܝ ܐܡܢ̈ܐ، ܓܘ ܕܐܟܝ ܕܗܘܝܐ ܡܬܘܝܐ ܝܢܐ ܘܕܒܚܐ ܝܢܐ ܕܐܢܝ، ܘܣܗܡܐ ܙܘܕܐ ܡܬܘܝܐ ܝܢܐ ܐܦ ܙܘܙ̈ܐ ܩܕ ܡܦܠܛܝ ܚܕ ܫܘܠܐ ܠܐܝܬܘܬܐ ܕܝܠܗ ܩܐ ܝܘܬܪܢܐ ܕܐܘܡܬܐ، ܣܒܒ ܐܝܬܠܗܘܢ ܗܘ ܚܘܒܐ ܐܘܡܬܢܝܐ ܘܗܝ ܪܓܫܬܐ ܐܘܡܬܢܝܬܐ ܘܒܪܓܫܐ ܝܢܐ ܠܣܢܝܩܘܬܐ ܓܘ ܐܘܡܬܢ. ܡܢ ܗܕܟܐ ܐܦ ܪܒܝ ܒܝܠܝܣ ܝܠܗ ܚܕ ܡܢ ܕܐܢܝ ܦܪ̈ܨܘܦܐ ܕܪܒܐ ܚܫܝܚܐ ܝܠܗ ܠܐܝܩܪܐ ܩܐ ܛܒܥܬܐ ܕܗܕܟܐ ܟܬܒ̈ܐ. ܗܠܒܬ ܕܩܪܐ ܝܠܗ ܙܘܙ̈ܐ. ܘܐܚܢܢ ܒܛܠܒܐ ܝܘܚ ܡܢ ܟܠܗ ܒܢܝ̈ ܐܘܡܬܢ، ܐܢܝ ܕܐܝܬܠܗ ܚܘܒܐ ܩܐ ܗܕܟܐ ܟܬܒ̈ܐ، ܠܐ ܗܪ ܩܐ ܙܘܙܐ ܕܝܠܗ ܡܬܘܝܐ ܠܗ ܐܢܫܐ، ܐܝܢܐ ܗܘ ܟܟܚܐ ܕܐܢܝ ܫܢ̈ܐ ܕܪܒܝ ܒܝܠܝܣ ܡܘܬܒ ܠܗ ܩܕ ܠܐ ܐܙܠ ܣܦܝܩܐ ܗܕܟܐ، ܩܕ ܒܢܘܢ̈ܐ ܕܐܘܡܬܢ، ܒܢܬ̈ܐ ܕܐܘܡܬܢ ܫܩܠܝ ܝܘܬܪܢܐ ܡܢ ܕܐܗܐ ܫܘܠܐ. ܐܢ ܐܚܢܢ ܠܝܬܠܢ ܚܘܒܐ ܩܐ ܠܫܢܢ، ܝܢ ܠܐ ܝܘܚ ܒܝܕܥܝܐ ܠܫܢܢ، ܪܒܐ ܣܢܝܩܬܐ ܝܠܗ ܕܗܘܐ ܠܢ ܟܬܒ̈ܐ ܓܘ ܒܝܬܐ ܩܕ ܒܢܘܢ̈ܢ ܐܝܡܢ ܕܚܙܝ ܠܗ ܐܢܝ ܟܬܒ̈ܐ ܓܘ ܒܝܬܐ ܒܬ ܗܘܐ ܠܗ ܚܘܒܐ، ܣܒܒ ܐܚܢܝ ܢܝܫܢ ܝܠܗ ܩܕ ܒܢܘܢ̈ܢ ܘܒܢܘܢ̈ܐ ܕܒܢܘܢ̈ܢ ܒܬ ܡܚܙܝ ܚܘܒܐ ܩܐ ܕܐܗܐ ܠܫܢܐ ܘܒܬ ܐܙܠ ܠܩܕܡܐ. ܡܢ ܗܕܟ، ܗܘܝܬܘܢ ܪܒܐ ܒܣܝܡܐ ܪܒܝ ܒܝܠܝܣ ܩܐ ܕܐܗܐ ܫܘܠܘܟܘܢ ܛܝܡܢܐ. ܗܕܝܐ ܒܘܩܪܐ ܝܠܗ، ܐܝܬܠܘܟܘܢ ܛܒܝܥܬ̈ܐ ܐܚܪ̈ܢܐ ܕܠܐ ܕܐܘܐ ܟܘܢܫ ܡܠܐ؟ ܦܪܝܣܘܬܘܢ ܟܬܒ̈ܐ ܐܚܪ̈ܢܐ، ܡܡܪ̈ܐ، ܫܝܪ̈ܐ، ܘܟܬܝܒܝܬ̈ܐ ܐܚܪ̈ܢܐ، ܐܢ ܗܘܝ ܓܘ ܟܬܒ̈ܐ ܝܢ ܡܓܠܝܬ̈ܐ ܦܪ̈ܝܫܐ؟ ܐܝܬܠܝ ܚܕܪܝܐ، ܗܐ، ܐܝܬܠܝ. ܓܘ ܡܓܠܬܐ ܕܫܘܬܦܘܬܐ ܐܩܕܝܡܝܬܐ ܕܐܬܘܪ̈ܝܐ، ܓܘ ܟܠ ܡܢܝܢܐ ܐܝܬ ܗܘܐ ܠܝ ܚܕ ܐܓܪܬܐ. Right? ܐܝܬܠܝ ܚܕ ܕܢܐ ܪܒܐ، ܚܕ ܗܩܝܬ ܝܠܗ ܪܒܐ ܝܪܝܟܬܐ ܝܠܗ. ܫܢܬܐ 1089، ܫܢܬܐ 1991، ܗܝ ܡܫܘܚܬܐ ܟܠܗ، ܗܩܝ ܫܘܚܠܦܐ ܠܝ ܥܒܝܕܐ ܠܝ ܡܫܘܚܬܐ. ܟܠܗ ܪܒܐ ܝܪܝܟܬܐ ܝܠܗ، ܪܒܐ، ܪܒܐ ܓܢܣ ܫܘܠܐ ܝܠܗ. ܐܝܢܐ ܐܝܬܠܝ ܪܒܐ ܡܫܘܚܬ̈ܐ، ܐܝܬܠܝ ܪܒܐ ܐܓܪ̈ܝܬܐ، ܐܝܬܠܝ ܡܡܠܠܐ ܗܘܡܙܡܐ ܝܘܢ. ܐܝܟ ܕܐܡܪܝ، ܚܕ ܐܝ ܟܪܝܬܐ ܝܠܗ، ܝܠܗ 12 ܒܬ̈ܐ. ܐܝܐ ܓܘܒܝܐ ܠܝ ܣܒܒ ܐܚܪܢܐ ܪܒܐ، ܒܘܫ ܪܒܐ ܒܪܝܟܐ ܝܠܗ. ܐܢ ܒܥܝܬܘܢ، ܢܐ، ܐܠܐ ܪܒܐ، ܐܚܟܝ ܚܕ ܡܢܕܝ ܒܥܝܢ ܬܢܢ ܗܘܐ، ܚܕ ܡܢܕܝ ܡܘܕܟܪܘܟ، ܚܕ ܢܘܩܙܐ ܐܢܢܩܝܐ ܒܕܠܘܟ. ܐܝܡܢ ܕܡܘܬܒܪܢ ܒܘܬ ܐܢ ܗܘܝ ܗܘܐ ܠܢ ܚܕ ܐܪܥܐ ܕܓܢܢ، ܐܩܠܢ ܗܘܝ ܡܘܩܘܝܐ ܥܠ ܕܗܝ ܐܪܥܐ، ܗܝ ܐܪܥܐ ܒܬ ܢܛܪܐ ܠܢ. ܚܕ ܫܢܬܐ ܝܢ 100 ܫܢ̈ܐ ܗܝ ܐܪܥܐ ܒܬ ܢܛܪܐ ܠܢ. ܐܚܢܢ ܠܝܬ ܠܢ ܐܪܥܐ. ܝܥܢܝ ܠܝܬ ܠܢ ܚܕ ܐܪܥܐ ܬܢܚ ܕܘܙ ܕܘܙ ܕܝܢ ܝܠܗ. ܒܣ ܦܝܫܐ ܝܠܗ ܐܚܟܝ ܠܫܢܐ. ܠܫܢܐ ܝܠܗ ܐܚܟܝ ܐܘ ܒܚܝܕ ܠܗ. ܐܢ ܠܫܢܐ ܠܐ ܗܘܐ، ܐܚܢܢ ܬܠܝܩܐ ܝܘܚ. ܩܐ ܐܢܢܩܝܬܐ ܝܠܗ ܕܠܫܢܐ ܦܐܫ ܝܠܝܦܐ ܘܡܘܠܦܐ، ܣܒܒ ܟܡܐ ܕܠܫܢܐ ܚܝܐ ܝܠܗ، ܐܚܢܢ ܚܝܐ ܝܘܚ. ܘܚܕ ܚܒܪܐ ܡܚܕܝܢܐ ܐܕܝܘܡ، ܐܕܝܘܡ ܐܝܬ ܚܕ ܫܘܫܛܐ ܐܝܬ ܓܘ ܕܐܗܐ ܡܠܬ. ܐܢ ܐܣܬ ܥܠ internet ܠܩܪܢ ܚܙܝܬ، ܒܬ ܚܙܝܬ ܪܒܐ ܒܘܬ ܐܬܘܪ̈ܝܐ، ܠܫܢܐ ܡܠܘܦܐ ܝܢܐ، ܗܡܙܘܡܐ ܝܢܐ، ܒܘܬ ܦܘܠܝܛܝܩܝܬ ܗܡܙܘܡܐ ܝܢܐ. ܛܘܒܐ، ܛܘܒܐ ܕܚܕ ܝܘܡܐ، ممكن ܐܢܐ ܠܐ ܝܘܢ ܠܐܟܐ، ܐܝܢܐ ܚܕ ܝܘܡܐ ܚܕ ܫܘܠܐ ܒܬ ܩܡ ܓܘ ܕܐܗܐ، ܣܒܒ ܐܝܬ ܚܕ ܫܘܛܛܐ، ܐܝܬ ܚܕ ܦܘܠܚܢܐ ܐܘܡܬܢܝܐ ܐܝܬ ܓܘ ܕܐܗܐ ܡܠܬ. ܒܣܡܐ ܓܢܘܟܘܢ، ܗܪ ܗܕܟ ܝܠܗ ܐܬܪܐ ܐܝܬܠܢ، ܒܫܪܪܐ ܐܬܪܐ ܐܝܬܠܢ، ܒܣ ܙܘܒܛܢܐ ܝܠܗ ܠܢܘܟܪ̈ܝܐ. ܘܐܗܐ ܐܬܪܐ، ܐܢܝ ܩܝܡܝܬ̈ܐ ܘܟܐܦ̈ܐ ܕܒܦܠܛܐ ܝܢܐ ܡܢ ܚܘ ܐܪܥܐ، ܡܙܒܘܛܐ ܝܢܐ ܩܕ ܐܬܪܐ ܕܝܢ ܝܠܗ، ܐܦܢ ܐܚܢܝ ܒܘܫܝܘܬܐ ܕܐܬܘܪ̈ܝܐ ܦܝܫܠܗ ܡܘܪܚܩܐ ܡܢ ܐܬܪܐ ܕܓܢܗ، ܐܝܢܐ ܟܡܐ ܕܠܝܬܠܢ ܫܘܠܛܢܐ ܓܘ ܐܬܪܐ ܕܓܢܢ ܡܐܝܟ ܕܡܕܟܪܝ، ܩܕ ܐܗܐ ܝܘܩܪܐ ܕܚܡܝܬܐ ܕܡܪܕܘܬܢ ܠܫܢܢ ܢܦܠܐ ܝܠܗ ܠܚܕܟܡܐ ܫܘܬܐܣ̈ܐ ܘܠܦܪ̈ܨܘܦܐ. ܘܡܐܝܟ ܕܡܕܟܪܘܟܘܢ، ܐܝܬ ܪܒܐ ܡܚܦܛܢ̈ܐ، ܦܪ̈ܨܘܦܐ ܟܫܝܪ̈ܐ ܕܒܦܠܚܐ ܝܢܐ ܒܐܘܪ̈ܚܬܐ ܦܪ̈ܝܫܐ ܩܐ ܛܘܦܣܐ ܕܐܕܝܘܡ ܝܘܡܐ ܓܘ ܕܐܗܐ ܢܘܠܐ ܐܠܟܬܪܘܢܝܐ ܕinternet، ܐܝܬܠܢ ܪܒܐ ܦܬܘܬ̈ܐ ܕܡܚܙܘܝܐ ܝܢܐ ܡܩܪܝܬܐ ܕܠܫܢܐ، ܗܐ ܡܢ ܩܐ ܫܒܪ̈ܐ ܘܝܠ̈ܐ ܙܥܘܪ̈ܐ ܘܩܐ ܥܠܝܡ̈ܐ ܘܩܐ ܓܘܪ̈ܐ، ܝܥܢܝ ܐܝܬ ܪܒܐ ܦܬܘܬ̈ܐ ܕܡܚܙܘܝܐ ܝܢܐ ܐܘܪܚܐ ܘܡܠܘܦܐ ܝܢܐ ܠܫܢܐ. ܘܟܠܗ ܐܢܝ ܡܐܝܟ ܕܐܡܪܚ ܝܠܗ ܚܘܦܛܐ ܦܪܨܘܦܝܐ، ܚܕܟܡܐ ܝܢܐ ܚܘܦܛܐ ܫܘܬܐܣܝܐ، ܚܕܟܡܐ ܫܘܬܐܣ̈ܐ ܒܩܝܡܐ ܝܢܐ ܒܗܕܟܐ. ܗܝܓܗ، ܚܕ ܡܢܕܝ ܐܚܪܢܐ ܒܥܝܢ، ܐܗܐ internet، ܐܗܐ ܚܕ ܒܘܪܟܬܐ ܝܠܗ ܩܬܢ، ܐܗܐ internet ܒܘܪܒܙܚ ܗܘܐ ܓܘ ܕܘܢܝܐ. ܐܕܝܘܡ ܐܘܪܚܐ ܕinter، ܐܬܘܪ̈ܝܐ ܓܘ ܪܘܣܝܐ ܝܠܗ، ܝܢ ܓܘ ܐܡܪܝܟܐ ܝܠܗ، ܐܝܟܐ ܕܝܠܗ، ܒܝܗܒܐ ܒܫܩܠܐ ܝܢܐ ܡܘܕܠܐ. ܘܪܫܐ، ܐܗܐ ܦܝܕܐ ܓܘܪܐ ܝܠܗ ܩܐ ܕܐܗܐ ܡܠܬ، ܣܒܒ ܐܝܟ ܕܐܡܪܚ ܒܘܫ ܚܘܝܕܐ ܝܘܚ ܡܢ ܥܠܬܐ ܕinternet. فقط. ܝܐ ܗܕܟ ܝܠܗ internet ܒܐܣܪܐ ܠܢ ܒܚܕܕܐ. ܐܦܢ ܒܘܪܒܙܐ ܝܘܚ، ܐܝܢܐ ܒܚܕ ܐܘܪܚܐ ܒܩܪܒܐ ܝܘܚ ܠܚܕܕܐ. ܘܦܪܝܫܐܝܬ ܒܚܙܝܐ ܝܘܚ ܓܘ ܟܠܗ ܕܘܢܝܐ، ܘܦܪܝܫܐܝܬ ܓܘ ܕܐܝܐ ܥܕܢܐ ܕcorona، ܩܕ ܐܢܫ̈ܐ ܠܐ ܝܢܐ ܡܨܝܐ ܟܦܫܝ ܠܚܕܕܐ، ܐܦܢ ܗܘܝ ܓܘ ܚܕ ܡܕܝܢܬܐ، ܝܢ ܓܘ ܚܕ ܡܬܐ، ܐܝܢܐ ܒܐܘܪܚܐ ܕܐܝܐ internet ܡܨܝܐ ܝܢܐ ܕܟܦܫܝ ܠܚܕܕܐ. ܘܒܚܘܫܒܝ ܐܝܐ ܝܠܗ ܚܕ ܫܘܚܠܦܐ، ܐܝܐ ܝܠܗ ܚܕ ܫܘܚܠܦܐ ܕܒܬ ܪܒܐ ܐܝܬ ܠܗ ܡܥܒܕܢܘܬܐ ܠܚܝܘܬܢ ܓܘ ܕܥܬܝܕ. ܘܐܚܢܢ ܐܬܘܪ̈ܝܐ ܓܪܓ ܫܩܠܚ ܠܐܝܐ ܐܦܬܐ ܘܡܦܠܚܚ ܠܗ ܐܢܝ ܬܘܩܢ̈ܐ ܚܕܬ̈ܐ، ܩܕ ܡܨܚ ܗܡܫܐ ܕܗܘܚ ܒܐܣܘܪܐ ܡܢ ܚܕܕܐ ܘܗܘܐ ܠܢ ܡܩܪܝܬܐ ܕܠܫܢܐ، ܡܩܪܝܬܐ ܕܡܪܕܘܬܐ، ܒܐܘܪܚܐ ܕinternet، ܩܕ ܡܨܚ ܕܚܝܚ ܐܝܟ ܐܘܡܬܐ، ܡܐܝܟ ܕܦܘܩܕ ܠܘܟܘܢ، ܩܕ ܠܫܢܢ ܝܠܗ ܐܝܬܘܬܢ، ܐܢ ܠܫܢܢ ܦܪܩ ܐܚܢܝ ܒܬ ܦܪܩܚ ܐܝܟ ܐܬܘܪ̈ܝܐ. ܣܒܒ ܐܝܡܢ ܕܒܚܙܝܐ ܝܘܚ ܪܒܐ ܐܬܘܪ̈ܝܐ ܡܬܘܠܩܐ ܝܢܐ ܠܫܢܝܗܝ ܘܒܬܠܩܐ ܝܢܐ، ܝܥܢܝ ܐܦ ܚܘܒܐ ܩܐ ܐܘܡܬܐ ܒܬܠܩܐ ܝܠܗ. ܒܨܘܪܐ ܐܝܬܢ ܐܕܝܘܡ ܐܬܘܪ̈ܝܐ ܕܠܫܢܐ ܬܠܝܩܐ ܝܠܗ ܕܡܘܕܘܝܐ ܝܢܐ ܒܐܬܘܪܝܘܬܐ، ܪܒܐ ܡܢܝܗܝ ܡܘܕܘܝܐ ܝܢܐ ܒܣ ܠܐ ܝܢܐ، ܡܐܝܟ ܕܐܡܪܬ، ܦܠܚܐ ܩܐ ܐܘܡܬܝܗܝ. ܒܣ ܡܘܕܘܝܐ ܝܢܐ ܩܕ ܫܡܝܗܝ ܐܬܘܪ̈ܝܐ ܝܢܐ، ܐܝܢܐ ܠܝܬܢ، ܝܥܢܝ، ܗܘ ܚܘܒܐ ܩܕ ܕܒܚܝ ܡܢ ܕܐܢܝܗܝ ܩܐ ܕܐܝܐ ܐܘܡܬܐ، ܩܐ ܡܬܛܘܪܢܘܬܐ ܕܠܫܢܐ، ܩܐ ܚܡܝܬܐ ܕܥܝܕܢ ܘܗܕܟܐ ܡܢܕܝ. ܠܫܢܐ ܐܕܝܐ ܝܠܗ ܪܒܐ، ܝܠܗ ܒܢܝܬ. ܠܫܢܐ ܟܐ ܒܪܐ ܐܘܡܬܢܝܘܬܐ. ܐܢ ܠܫܢܐ ܬܠܝܩ ܠܗ، ܐܝܟ ܕܡܘܕܟܪܘܟ ܐܢܬ، ܐܘܡܬܢܝܘܬܐ ܒܬܠܩܐ ܝܠܗ. ܣܒܒ ܠܝܬ ܦܝܫܐ ܚܕ ܣܒܒ، ܐܢܐ ܩܪܢ ܓܢܝ ܐܬܘܪܝܐ، ܐܢܐ ܒܪܫܐ، ܒܘܬ ܕܐܗܐ ܠܫܢܐ ܪܒܐ ܐܢܢܩܝܐ ܝܠܗ، ܪܒܐ ܒܘܫ ܐܢܐ ܒܚܫܒܢ ܐܢܫ̈ܐ ܒܚܫܒܢ ܡܢܕܝ. ܗܪ ܗܕܟ ܝܠܗ. ܗܕܝܐ ܒܚܫܒܢ ܡܛܐ ܠܗ ܥܕܢܐ ܕܩܪܬܢ ܐܝܐ ܡܫܘܚܬܐ ܕܡܗܘܙܪܬ ܠܗ ܩܐ ܐܕܝܘܡ ܩܐ ܚܕܟܡܐ ܕܒܣܡܐ ܐܝܐ ܕܦܩܕܢ ܒܘܫ ܪܒܐ. ܦܩܕܘܢ ܪܒܝ. ܡܘ ܩܪܢ ܟܠܗ ܐܪܒܥܐ، ܟܠܗ، ܝܢ ܚܕܟܡܐ ܡܢܗ؟ ܕܐ ܡܫܘܚܬܐ ܚܙܝ ܟܡܐ ܝܠܗ ܝܪܝܟܬܐ، ܩܪܝ ܠܗ. ܐܝܢܐ 12 ܒܬ̈ܐ ܝܢܐ. ܫܡܐ ܕܐܗܐ ܝܠܗ ܡܢܝ ܝܠܗ ܐܘܡܬܐ. ܐܗܐ ܝܠܗ ܐܪܒܥܐ، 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 ܝܥܢܝ 12 ܗܓܝܢ̈ܐ، ܘܟܠ ܓܪܓܐ ܬܠܬܐ ܦܪܩܐ ܝܠܗ ܒܪܥܝܐ. ܐܡܪܐ ܐܗܐ ܐܘܡܬܐ ܣܩܝܠܬܐ ܒܪܘܟܐ ܘܫܒܛ̈ܐ ܦܪ̈ܝܫܐ، ܫܘܟܠܢܬܐ ܝܠܗ ܒܠܥܙ̈ܐ ܘܠܒܘܫ̈ܐ ܒܓܘܢ̈ܐ ܓܪܝܫܐ. ܐܝܬܠܢ ܕܫܬܐ ܝܢ ܐܚܘܢܐ ܐܘ ܛܘܪܝܐ، ܟܠ ܚܕ ܡܫܡܗܐ ܒܪܘܢܐ ܕܐܬܘܪ ܘܐܘܡܬܐ ܢܝܫܐ. ܐܢ ܡܢ ܕܫܬܐ ܪܘܝܚܬܐ ܕܐܘܪܡܝ ܦܬܚܬ ܥܒܘܪܐ، ܒܬ ܡܫܟܚܬ ܠܗ ܟܪܡܐ ܒܠܝܓܐ ܝܠܗ ܕܒܘܪܐ. ܚܦܘܩ ܠܗ ܓܒܪܐ ܙܚܡܐ ܕܐܘܡܬܐ ܐܬܘܪܝܐ، ܡܡܛܝ ܫܠܡܐ ܘܫܘܕܪ ܠܐܚܘܢܗ ܒܠܚܡܐ ܕܛܘܪܐ. ܗܝܓܗ ܦܬܠܗ ܠܓܒܐ ܕܐܠܩܘܫ ܫܢܬܐ ܠܟܐܦܐ، ܠܐ ܙܐ ܣܚܒܪ ܒܚܘܒܐ ܕܐܘܡܬܐ ܒܩܪ ܠܟܐܦܐ. ܐܢ ܦܠܐ ܝܠܗ ܝܢ ܙܪܥܐ ܝܢ ܙܪܥܐ، ܡܓܢܝ ܠܐ ܝܠܗ ܢܝܚܐ ܒܫܘܝܬܐ ܘܫܚܝܢܐ ܒܠܚܝܦܐ. ܒܐܝܩܪܐ ܥܒܘܪ ܠܢܝܢܘܐ ܡܕܝܢܬܐ ܐܪܫܟܝܬܐ، ܢܦܘܠ ܐܪܥܗ ܡܟܒ ܪܫܐ ܒܠܘܓܡܐ ܒܟܝܬܐ. ܡܓܪܝ ܕܡܥ̈ܐ ܘܬܪܣܝ ܠܥܦܪܗ ܐܫܘܪܝܐ، ܓܘ ܐܝܬܘܬܟ ܪܘܚܐ ܕܐܘܡܬܐ ܦܝܫܐ ܚܝܬܐ. ܘܐܝܡܢ ܕܦܝܩ ܠܘܟ ܒܒܪܘܢܐ ܕܕܝܪܐ ܝܢ ܗܘ ܕܬܚܘܡܐ، ܕܪܝ ܠܗ ܫܠܡܘܟ، ܛܠܘܒ ܒܘܪܟܬܐ ܘܒܪܟ ܠܝܘܡܐ. ܡܢ ܕܡܐ ܝܠܗ ܘܡܚܕ ܠܫܢܐ ܝܠܗ ܒܩܪܝܐ، ܐܪܩܠ ܟܣܠܝ ܫܪܟ ܥܡܗ ܒܠܚܡܐ ܘܙܘܡܐ. ܒܚܕܪܬܐ ܕܝܘܡܐ ܒܪܟܬ ܒܨܠܘܬܐ ܓܘ ܥܘܡܪ̈ܢܐ، ܒܢܝ ܡܩܝܐ ܘܥܦܪܐ ܕܟܝܐ ܕܐܢ ܛܘܪ̈ܢܐ. ܐܝܢܐ ܪܘܫܡܐ ܕܗܝܡܢܘܬܢ ܒܚܕ ܢܨܪܝܐ، ܒܕܪܐ ܟܠܝܐ ܩܡ ܡܚܘܬܐ ܘܩܡ ܒܘܪ̈ܢܐ. ܠܐ ܝܕ ܢܫܬ ܠܐܘܪܗܝ ܐܪܥܐ ܕܗܝܡܢܘܬܐ، ܠܐ ܙܐ ܢܨܝܒܢ ܕܝܗܘܐ ܝܡܐ ܕܡܠܦܢܘܬܐ. ܕܟܪܐ ܕܐܒܓܪ ܐܦܪܝܡ ܢܪܣܝ ܟܢܪܝܐ، ܚܕܕܬ ܠܗܘܢ ܕܗܘܝ ܛܘܦܣܐ ܠܡܗܕܝܢܘܬܐ. ܚܪܬܐ ܚܣܩܬ ܠܐܬܪ̈ܐ ܦܪ̈ܝܫܐ ܕܝܘܪܘܦܢܝ̈ܐ، ܬܘܬܒܘܬܐ ܒܬ ܚܙܝܬ ܠܗ ܩܢܐ ܒܢܝܐ. ܫܪܝ ܠܟܣܠܗ ܐܚܘܢܐ ܝܠܗ ܠܐ ܢܘܟܪܝܐ، ܟܕ ܩܪܒܢܬ ܒܫܡܥܬ ܫܡܐ ܕܐܘܡܬܐ ܬܢܝܐ. ܘܓܪܒܬ ܡܛܬ ܐܘܡ ܠܬܚܘܡܐ ܐܘܣܬܪܠܝܐ، ܐܝܟܐ ܕܐܕܝܘܡ ܐܬܘ ܒܘܪܡܘ ܠܗ ܣܘܪܝܝܐ. ܢܦܝܠܐ ܠܪܚܩܐ ܒܕܘܡܝܐ ܕܦܣܩܐ ܕܠܝܬ ܠܗ ܪܥܝܐ، ܐܝܢܐ ܡܢܕܪܫ ܒܐܬܘܪ ܐܘܡܬܐ ܝܠܗ ܒܡܝܝܐ. ܡܬܡܐ ܫܘܪܐ ܠܝܡܐ ܪܘܝܚܐ ܠܐܢ ܓܒܢ̈ܐ، ܠܐܟܐ ܘܬܡܐ ܒܘܣܒܩܐ ܝܠܗ ܒܟܠ ܐܘܚܕܢ̈ܐ. ܝܘܡܐ ܠܚܒܪܗ ܩܒܘܚܝܬܐ ܝܠܗ ܒܒܪܝܐ، ܫܩܝܠܐ ܠܒܐ ܟܕ ܒܢܝ̈ ܐܘܡܬܐ ܐܪܙܝܒܢ̈ܐ. ܘܐܢ ܐܡܪܝ ܐܗܐ ܣܘܪܝܢܝܐ ܝܠܗ ܒܫܡܐ، ܝܢ ܟܠܕܝܐ ܒܠܥܙܐ ܦܪܝܫܐ ܝܠܗ ܗܘܡܙܡܐ. ܢܣܛܘܪܝܢܐ، ܝܥܩܘܒܝܐ، ܦܪܣܒܝܬܪܝܐ، ܐܡܪܬ ܟܠܗ ܚܕܐ ܐܘܡܬܐ ܝܢܐ ܡܢ ܚܕ ܕܡܐ. ܐܗܐ ܝܠܗ ܨܘܪܬܐ ܕܐܘܡܬܐ ܐܬܘܪܝܬܐ، ܕܚܩܝܪܬܐ ܝܠܗ ܒܝܕ ܬܫܥܝܬܐ ܓܘ ܐܘܪܝܬܐ. ܠܐܩܠܗ ܟܠܝܬܐ، ܪܫܗ ܪܡܐ ܡܢ ܫܘܪܝܐ، ܒܚܝܠ ܐܠܗܐ ܘܛܢܢܐ ܕܙܪܥܗ ܠܥܠܡ ܚܝܬܐ. ܐܝܐ ܟܪܝܬܐ ܝܠܗ، ܠܐ ܒܚܪܒܐ. ܒܣܡܐ ܓܢܘܟܘܢ، ܪܒܐ ܡܫܘܚܬܐ ܣܩܝܠܬܐ ܘܡܠ̈ܐ ܝܩܝܪ̈ܐ ܘܐܝܬܠܗܘܢ ܣܘܟܠܐ ܥܡܝܩܐ. ܒܣܡܐ ܓܢܘܟܘܢ. ܪܒܝ ܒܝܠܝܣ، ܩܪܒ ܠܢ ܠܚܘܬܡܐ ܕܐܝܐ ܬܦܩܬܢ، ܘܐܚܢܢ ܐܡܝܢܐܝܬ ܟܐ ܛܠܒܚ ܠܐܓܪܬܐ ܐܚܪܝܬܐ، ܐܢ ܐܝܬܠܘܟܘܢ ܐܓܪܬܐ ܐܚܪܝܬܐ، ܡܢܕܝ ܕܒܥܝ ܡܡܛܘܬܘܢ ܠܗ ܩܐ ܒܢܝ̈ ܐܘܡܬܢ، ܐܢ ܐܝܬܠܘܟܘܢ ܚܕ ܡܢܕܝ ܕܐܡܪܘܬܘܢ ܡܢ ܩܕܡ ܕܚܬܡܚ ܠܗ ܚܘܪܙܐ. Well، ܐܘ ܡܢܕܝ ܒܬ ܗܡܫܐ ܐܢܐ ܐܡܝܪܗ ܝܘܢ ܘܒܬ ܐܡܪܢ ܐܕܝܐ، ܐܘܡܬܢܝܘܬܐ، ܐܢܐ ܩܐ ܣܒܒ ܐܝ ܝܠܗ ܒܢܝܐ ܕܝܢ، ܕܠܐ ܐܝܟ ܡܘܕܟܪܚ ܗܝ ܥܕܢܐ، ܐܘܡܬܢܝܘܬܐ ܠܝܬ، ܗܝ ܥܕܢܐ ܠܫܢܐ ܒܬ ܬܠܩ، ܐܝܬܘܬܐ ܒܬ ܬܠܩ، ܥܕܬܢ، ܪܙܐ، ܪܝܙܐ ܕܝܢ ܬܠܩ. نصيحة ܝܠܗ ܗܡܫܐ ܓܪܒܚ ܚܡܚ ܐܝܬܘܬܢ، ܐܝܟ ܕܐܡܪܝ، ܐܗܐ ܟܬܒܐ ܠܐ ܝܢ ܛܘܪܨܐ ܙܘܙ̈ܐ، ܚܬܐ ܓܡܥܝ. ܐܝܢܐ ܩܡܘ ܝܕܥܘܢ؟ ܣܒܒ ܚܕ ܝܘܡܐ ܚܕ ܦܝܕܐ ܒܬ ܗܘܐ ܡܢܗ. ܗܝܓܗ ܐܝܐ ܗܡܫܐ ܗܘܝ ܠܢ ܚܕܟܡܐ ܐܘܡܬܢܝܘܬܐ ܓܘ ܕܐܢ، ܩܕ ܐܗܐ ܡܠܬ ܗܝܪܚ ܠܗ، ܡܟܠܚ ܠܗ ܠܐܩܠܐ ܡܬܪܓܡܢܗ. ܘܪܒܐ ܛܥܢܢ ܡܢܬܐ ܡܢܘܟܘܢ، ܡܢܘܟ ܦܪܨܘܦܐܝܬ، ܐܦ ܚܕ ܕܪܝܐ ܫܘܠܐ ܥܒܝܕܐ ܐܚܘܢܝ ܣܡܝܪ، ܐܠܗܐ ܢܛܪܘܟ، ܘܐܝܬ ܠܝ ܩܘܒܠܛܝܒܘܬܐ ܡܢܕܪܫ ܡܢ ܥܒܘܕ̈ܐ ܕܗܓܝܢܐ ܐܬܘܪܝܐ ܝܩܝܪ̈ܐ، ܐܠܗܐ ܒܪܟ ܠܗܘܢ، ܗܘܝܬܘܢ ܪܒܐ ܒܣܝܡ̈ܐ ܩܕ ܫܬܝ ܠܐܗܐ ܫܘܠܐ. ܒܣܝܡܐ ܪܒܐ ܪܒܐ، ܒܫܪܪܐ ܪܒܐ ܒܘܣܡܐ ܫܩܝܠ ܠܝ ܒܐܝܐ ܬܦܩܬܐ ܥܡܘܟܘܢ ܘܐܝܩܪܝ ܪܒܐ ܓܘܪܐ ܝܠܗ، ܘܐܢܐ ܡܢ ܙܒܢܐ ܪܒܐ ܒܥܝܢ ܗܘܐ ܬܦܩܢ ܗܘܐ ܒܝܘܟܘܢ، ܡܢ ܕܗܝܓܗ ܕܚܕ ܡܢ ܕܐܢܝ ܕܘܒܩ̈ܐ ܦܠܛ ܗܘܐ ܠܗ ܡܢ ܫܢܬܐ 2016 ܘܕܘܒܩܐ ܐܚܪܢܐ ܦܠܛ ܗܘܐ ܠܗ ܐܗܐ ܫܢܬܐ 2020. ܗܘܝܬܘܢ ܪܒܐ ܒܣܝܡ̈ܐ ܡܢܕܪܫ ܩܐ ܕܐܗܐ ܫܘܠܘܟܘܢ ܝܩܝܪܐ، ܘܐܢܐ ܒܬܢܝܐ ܝܘܢ ܘܒܐܡܪܐ ܝܘܢ ܩܐ ܒܢܝ̈ ܐܘܡܬܝ ܐܝܟܐ ܕܗܘܝ، ܡܢܝ ܕܐܝܬ ܠܗ ܚܘܒܐ ܘܡܢܝ ܕܐܝܬ ܠܗ ܣܢܝܩܘܬܐ ܕܡܫܟܚ ܡܠ̈ܐ ܐܬܘܪ̈ܝܐ، ܐܝܡܢ ܕܝܠܗ ܒܟܬܒܐ ܝܢ ܩܪܝܐ ܚܕ ܡܢܕܝ، ܒܫܪܪܐ ܟܘܢܫ ܡܠ̈ܐ ܝܢ ܦܘܫܩ ܡܠ̈ܐ ܒܬܪܘܝ ܕܘܒܩ̈ܐ، ܚܕ ܫܘܠܐ ܪܒܐ ܐܠܨܝܐ ܝܠܗ ܘܪܒܐ ܗܝܪܢܐ ܝܠܗ. ܘܡܢܕܪܫ ܒܛܥܢܐ ܝܘܢ ܡܢܬܐ ܡܢ ܐܚܘܢܢ ܦܪܝܕܪܝܟ ܕܘܡܢ ܕܗܡܫܐ ܝܠܗ ܟܠܝܐ ܠܕܦܢܢ ܘܒܣܢܕܐ ܠܢ ܒܐܘܪܚܐ ܕܡܨܝܐ ܝܘܚ ܕܡܟܡܠܚ ܠܐܗܐ ܫܘܠܢ ܩܕ ܬܦܩܚ ܘܗܘܐ ܠܢ ܐܡܝܢܐܝܬ ܐܣܘܪܐ ܒܢܝ̈ ܐܘܡܬܢ ܐܝܟܐ ܕܗܘܝ. ܗܘܝܬܘܢ ܒܣܝܡ̈ܐ ܐܦ ܐܚܬܘܢ ܒܢܝ̈ ܐܘܡܬܝ ܟܠܘܟܘܢ، ܫܒܩܢܘܟܘܢ ܒܫܠܡܐ. ܒܣܝܡܐ ܪܒܐ، ܫܠܡܐ ܥܠܘܟܘܢ.